ສະຫວັດດີຄັບ ຊ່ອງຢູທູບອະດຸນແຊນແນວ ພີ່ນ້ອງ. ເປັນຍາມເຊົ້າໆ ພີ່ນ້ອງ ໄກ່ໜຸ່ມໆ ພີ່ນ້ອງ ເປັນພະມ້າຫຼ່ຽມເດີພີ່ນ້ອງນະ ພະມ້າມີຫຼ່ຽມ 6 ເດືອນ ຈະ 7 ເດືອນແລ້ວພີ່ນ້ອງ 6 ເດືອນກວ່າໆ ຈະ 7 ເດືອນ ເປັນລູກເພາະພີ່ນ້ອງ. ລຸ້ນນີ້ກະ ລຸ້ນນີ້ມີຢູ່ປະມານຫົກເຈັດໂຕ ເຈັດໂຕລຸ້ນ ແຕ່ກະມີລອຍນີ້ສວຍກວ່າໝູ່ ມີລອຍສວຍຢູ່ປະມານສອງສາມໂຕພີ່ນ້ອງ. ສ່ວນນັ້ນກະລອຍກະນ້ອຍໆ ລອຍນ້ອຍ ລອຍເຕ້ຍ ລອຍເຕ້ຍປະມານ 21 22 ແຕ່ໂຕນີ້ປະມານ 23 24 ແລ້ວພີ່ນ້ອງ ໂຕນີ້. ນ້ຳໜັກຕອນນີ້ປະມານ 23 24 ພີ່ນ້ອງ. ໜ້າເອິກຊິ ເອິກກະຊິບິດໆ ໜ້ອຍໆ ພີ່ນ້ອງ ເປັນໄກ່ນອນໃນຜືດ ແຕ່ກະບໍ່ໄດ້ມີອຸປະສັກຫຍັງດອກພີ່ນ້ອງ ການນອນໃນຜືດ ສຽງອະໄລພີ່ນ້ອງ ໄກ່ນອນໃນຜືດ ບາງໂຕກະເອິກ ໄກ່ນ້ອຍກະບາງໂຕກະນອນໃນເອິກ ເອິກບ້ຽວ ເອິກບິດກະມີ. ກຳລັງເລີ່ມຈະສູ້ພີ່ນ້ອງ ກຳລັງເລີ່ມຈະສູ້ໄກ່ ກຳລັງເລີ່ມປອກໄກ່ແມ່ ຕອນນີ້ກຳລັງເລີ່ມຈະສູ້ ເລີ່ມຈະສູ້ແລ້ວລະພີ່ນ້ອງນະ ຄ້າງໄວ້ມັນຄັນ ເລີ່ມຈະສູ້ແດ່ລະ. ການປອກພັດທະນາການເຕີມຄືເກົ່າພີ່ນ້ອງ ປີໜ້າວ່າຊິເຕີມແຂ້ງໜ້າອີກພີ່ນ້ອງ ຈະເຕີມພໍ່ພັນແຂ້ງໜ້າ ເອົາແຂ້ງໜ້າມາເຕີມ ເສີມແຂ້ງໜ້າພີ່ນ້ອງ. ຊ່ວງນີ້ແຂ້ງໜ້າບໍ່ເຖິງກັບຈັດປານໃດ ແຕ່ຊິເອົາມາເພີ່ມອີກພີ່ນ້ອງ ເຕີມແຂ້ງໜ້າເຂົ້າໄປອີກ ເຕີມແຂ້ງໜ້າກັບເບີແຂ້ງພີ່ນ້ອງ ປີໜ້າເພີ່ມສອງຢ່າງ. ກະດູກໂຄງສ້າງເຮົາຖືວ່າມີແລ້ວພີ່ນ້ອງ ກະດູກໂຄງສ້າງເຮົາດີແລ້ວ ຊິເຕີມແຂ້ງໜ້າກັບເບີແຂ້ງເຂົ້າໄປ. ການພັດທະນາກະບໍ່ມີວັນສິ້ນສຸດພີ່ນ້ອງ ພັດທະນາໄປເລື້ອຍໆ ໂຕໃດເຕີມໂຕນັ້ນ. ການພັດທະນາມັນກະບໍ່ໄດ້ວ່າຊິເກັ່ງທຸກໂຕດອກພີ່ນ້ອງ ໄກ່ນະ ເຮົາກະບໍ່ຮູ້ກັນວ່າໂຕໃດມັນຊິເກັ່ງ ຄົນເພາະກະບໍ່ຮູ້ວ່າໂຕໃດຊິເກັ່ງເນາະພີ່ນ້ອງເນາະ. ກຳລັງເລີ່ມຊິສູ້ແລ້ວ ການພັດທະນາເຮົາກະໄປເລື້ອຍໆ ແລ້ວພີ່ນ້ອງ ເຮົາກະພັດທະນາ ເຕີມໂຕໃດເພີ່ມ ເຕີມເຂົ້າໄປເລື້ອຍໆ ຂາດໂຕໃດກະເຕີມ ກະສ່ຳນີ້ກ່ອນ ແລ້ວກະໄວ້ພຽງເທົ່ານີ້ກ່ອນເດີພີ່ນ້ອງເດີ ພໍ້ກັນຄລິບໜ້າ.